ເລກ ຊິມາໃສ່ໜີ້. ເທື່ອແລກ 350 ເທື່ອທີສອງກໍມາເອົາໄປອີກ 350. ເອົາລວມກັນເບິ່ງດູບາດ. ສູນບວກສູນໄດ້ສູນ ຫ້າບວກຫ້າເປັນ 10 ສາມບວກສາມເປັນຫົກ ລວມກັນແລ້ວເປັນ 6100 ເຈົ້າເປັນໜີ້ຂ້ອຍຢູ່ 6100 6100 ບາດ. ປາດ ຢືມສອງເທື່ອຫັ້ນນະ? ແມ່ນ. ເປັນ 6100. ແມ່ນ. ເຈົ້າລວມຖືກຢູ່ບໍ່ເຈ້? ເຈົ້າຢ່າມາຖຽງຂ້ອຍ ຂ້ອຍໄດ້ເກຣດ 4 ຄະນິດສາດຊຸເທີມ ຂ້ອຍຮຽນຈົບບັນຊີມາ. ເອົ້າ 6100. 6100 ກັບ 6100 ກໍຊິໄດ້ຈ່າຍຕົວະ. ອັນ ຈ່າຍເທົ່າໃດວ່າມາ. 6100 ແມ່ນບໍ່? ຈ່າຍ 6 ບາດກ່ອນນີ້ ເຈົ້າຂຽນໄວ້ເລີຍ ເຈົ້າຂີດແລ້ວຈ່າຍໄວ້ເລີຍ ມັນຄ່ອຍບໍ່ລືມ. 6 ບາດ. ຂຽນໃສ່ໃສ? ຂຽນນີ້ລົງນີ້ 6 ບາດ. ຫົກ ຫົກ. ເອົາ ໃສລະ 6 ບາດ? ນີ້ ເອົາ ເອົາໄປກ່ອນ 6 ບາດ. ຍັງອີກ 100 ບໍ່? ຍັງອີກ 100 ເອົາ ໜຶ່ງ 100 ນີ້ ຂຽນລົງ ມັນຊິລືມ. 100 ໂອ້ ພໍດີເລີຍຕົວນີ້. ເປັນ 6100 ພໍດີເນາະ. ເອີ ເຈົ້າກໍສະຫຼາດໃຊ້ຢູ່ຕົວນີ້ເນາະ. ເຈົ້າກໍຄິດເກັ່ງເຈ້ເອີຍ ໂອ້ຍ ຄົນລວຍ ທອງຫຼາຍ ຫາຍກັນນະບັດເນາະ. ບໍ່ໄດ້ເປັນໜີ້ແລ້ວເດີບັດເດີ. ໂອ້ ເອີ ເອີ. ຈ່າຍໄປແລ້ວເນາະ.